ນີ້ໄງຄົນໄທ ຄົນໄທເຫັນອະໄລໄໝ? ຂອງຂະເໝນມີແຕ່ຂອງດີໆເດ້ ມີແຕ່ຂອງແຮງໆ ມີແຕ່ຂອງຊວຍໆ ມີແຕ່ຂອງມາດຕະຖານ. ຄົນໄທຫັດດູໄວ້ນະ ຢ່າດື້ ຢ່າດື້ກັບຂະເໝນ ດຽວຂະເໝນສັ່ງສອນນະ. ເຕືອນແລ້ວນະ ຢ່າໃຫ້ເຕືອນຫຼາຍລອບນະ ມັນໄມ່ດີນະ ສົງສານປະຊາຊົນຄົນໄທບ້າງນະ. ນີ້ໄງຄົນໄທ. ປ້າ ພໍ່ແມ່ພີ່ນ້ອງ ຫຼັງຈາກທີ່ທະຫານຂະເໝນບາງກຸ່ມບາງຄົນອອກມາໂຊອາຫານການກິນ ແຕ່ແຕກຕ່າງກັບທະຫານຂະເໝນອີກຝ່າຍ ຮ້ອງຂໍຄວາມຊ່ວຍເຫຼືອຈາກຄົນໄທ ແລ້ວຍັງມາບອກວ່າຝາກເຕືອນຄົນໄທ ຢ່າຄິດຈະມີເລື່ອງກັບເພິ່ນ ຢ່າໃຫ້ເຕືອນຫຼາຍດອມ. ປ້າ ຂະເໝນຄືໃຈກ້າແທ້ ພໍ່ແມ່ພີ່ນ້ອງ PFC ຟັງແລ້ວມີຄວາມຄິດເຫັນແນວໃດ ເມັ້ນເຂົ້າມາບອກນ້ອງເດຍແດ່ເດີ. ນ້ອງເດຍແທບເກັບອາການບໍ່ຢູ່ ເຫຼືອໃຈນຳທະຫານຂະເໝນບາງຄົນບາງກຸ່ມ ທີ່ປາກເກັ່ງໃສ່ພໍ່ແມ່ພີ່ນ້ອງຝັ່ງໄທ ທີ່ເວົ້າບໍ່ຈັກອາຫານການກິນ ຍັງເງາະຕົ້ມໝີ່ ຫຼືວ່າເງາະມາມ່າໄທ ແຕ່ປາກບໍ່ຢູ່ໝ່ອງດຽວເນາະ ພໍ່ແມ່ພີ່ນ້ອງ. ປະ ນ້ອງເດຍຢາກໃຫ້ FC ໄດ້ເຫັນອີກຄລິບນີ້ເນາະ ທີ່ຂະເໝນບາງກຸ່ມຂໍຄວາມຊ່ວຍເຫຼືອຈາກພໍ່ແມ່ພີ່ນ້ອງຝັ່ງໄທເນາະ. ស៊ី ស៊ីមិនឈប់ អារបស់ពេញខ្លួនឯណា នៅស៊ីទៀត ឆ្ងល់ចៃមែន មនុស្សមិនក៏ល្មមស៊ីយ៉ាងនេះអា ស៊ីតោះគេបាញ់ងាប់មក មិនអស់ចិត្ត អើយ អញវេទនាចៃម្រាយអា បងប្អូន ដលងដុត មកហូបអ្នកមួយ អ្នកមួយសិនណា ទ្របកាពះ មកបាយទឹកយើងមកដល់ ມາແລ້ວຢາກຄົວອາຫານຢູ່ໃນປ່າກິນກ້ວຍ ແຕ່ ດະຫຼົງដុດសិນណា ຄົນໄທ ផ្ញើទៅបងប្អូនដែលនៅសមរភូមិក្រោយ ពួកខ្ញុំនៅខាងមុខនេះគឺរក្សាការពារយ៉ាងមុតមាំ សូមបងប្អូនទុកចិត្តលើពួកបងប្អូនខ្ញុំនៅខាងមុខនេះចុះ ម៉ាម៉ាគាត់ហ៊ានស៊ីមអត់ឆ្ងាញ់ ឆ្ងាញ់រួយ អត់ឆ្ងាញ់ អត់បានរឿងមែនណា អត់បាន វត្តចូល វត្តចូលនោះ វត្តចូលនោះ ហប់តហប់ ម៉ាម៉ាទីហ៊ានថៃឆ្ងាញ់រួយ មានហ៊ានថៃ ហ៊ានថៃ គាត់ហ៊ានថៃមិនបានរឿងបន្តិចទេ យ៉ាងណាទីគាត់ហ៊ានថៃ មិនឆ្ងាញ់ទេ គាត់ហ៊ានថៃយកគាត់ចូលមកអស់លើយ យើងស៊ីចូលទៅស្អែកយើងទៅ យើងទីຕ້ອງហ៊ានថៃលើ អូយ មានកម្លាំងតិចសិន មិនសូវបានរឿងទេហ៊ានថៃមែន នោះ ហប់ ທຸກຄົນຄັບ ຄລິບນີ້ທະຫານກຳພູຊາອອກມາ ຄລິບນີ້ທະຫານກຳພູຊາອອກມາຮຽກຮ້ອງໃຫ້ປະຊາຊົນບໍລິຈາກເຂົ້າສານອາຫານແຫ້ງໃຫ້ກັບທະຫານໜ່ອຍນະຄັບ ສະບຽງໝົດແລ້ວ ທຸກຄົນຄັບ ກິນຂ້າວກັບພີ່ໄໝອະ? ໂອ້ ມີອະໄລບ້າງ? ກິນ ນີ້ດູ ມີປາ ມີໄສ້ກອກ ມີແຕ່ແນວເປັນຕາແຊບ ມີແຕ່ແນວເປັນ ກິນກັບພີ່ໄໝລະ? ກິນຄັບ ໂອເຄ ມາ អរគុណ ហើយម្ចាស់ជំនួយ ដែលបានជំនួយមកនេះ មី ថ្ងៃហ្នឹងឆុងមីដាក់លាយជាមួយត្រីខ ມາມ່າໄທ មី ໂອ້ ປ້າ ພໍ່ແມ່ພີ່ FC ມີຄວາມຄິດເຫັນຈັ່ງໃດເນາະ ຫຼັງຈາກທີ່ຂະເໝນ ທະຫານຂະເໝນບາງກຸ່ມອອກມາທຳໂຕເກັ່ງໃສ່ພໍ່ແມ່ພີ່ນ້ອງຝັ່ງໄທ ຝາກເຕືອນຄົນໄທວ່າລະວັງໂຕໃຫ້ດີ ທັງໆທີ່ໂຕເອງຍັງອອກມາຂໍອາຫານ ຂໍຄວາມຊ່ວຍເຫຼືອຈາກພໍ່ແມ່ພີ່ນ້ອງຝັ່ງໄທ ອ້ອນວອນພີ່ຄົນໄທໃຫ້ເຂົ້າໄປຊ່ວຍເຫຼືອ ແລ້ວອີກບາງກຸ່ມຍັງຕົ້ມມາມ່າໄທກິນ ແຕ່ບອກວ່າຢາກໃຫ້ໄທເບິ່ງອາຫານຂອງຂະເໝນ. ອາຫານແບບນີ້ຍັງກ້າມາອ້າງ ຍັງກ້າມາໂຊໃຫ້ຄົນໄທເບິ່ງອີກບໍ່? ຖ້າຄົນໄທຢາກໂຊຢາກອວດ ບອກໄດ້ເລີຍວ່າຂະເໝນໜ້າຫງາຍ ແລ້ວຢາກອອກມາຂໍຂອງໄທກິນແນ່ນອນເນາະ. ປັດຈຸບັນນີ້ຂະເໝນອອກມາຂໍວອນໃຫ້ພໍ່ແມ່ພີ່ນ້ອງຝັ່ງໄທ ຂໍເຂົ້າສານອາຫານແຫ້ງ ເພາະວ່າອາຫານ ເຂົ້າສານອາຫານ ບໍ່ວ່າແຕ່ຈະເປັນປາກະປ໋ອງ ມາມ່າ ເຂົ້າທີ່ຈະສາມາດລ້ຽງຊີບ ທີ່ທະຫານຂາດແຄນ ບໍ່ມີອີ່ຫຍັງຈະກິນ. ຂໍຄວາມເຫັນໃຈ ຂໍຄວາມກະລຸນາຈາກຄົນໄທ ຢາກໃຫ້ຄົນໄທອອກມາຊ່ວຍເຫຼືອໃນຈຸດໆນີ້. ຄິດແບບນີ້ ຄົນໄທຈະຊ່ວຍບໍ່? ເອົາຄວາມຄິດ ຫຼືວ່າເອົາສະໝອງສ່ວນໃດມາຄິດ ທັງໆທີ່ໂຕເອງເວົ້າໃຫ້ຄົນໄທແທ້ໆ ຍັງເອີ່ຍປາກກ້າຂໍ. ປ້າ ນ້ອງເດຍເຫັນແລ້ວກະເປັນຕາລຸໂຕນໄດ໋ເນາະພໍ່ແມ່ພີ່ນ້ອງ. ລະຂະໜາດສອງພໍ່ລູກຍັງອອກມາດີໃຈ ຫາວ່າຖ້າເກີດວ່າ ປ້ຳນ້ຳມັນໄທບໍ່ໄດ້ສົ່ງອອກໃຫ້ຂະເໝນ ແລ້ວປ້ຳນ້ຳມັນໄທຈະເຈັ້ງ. ປ້າ ພໍ່ແມ່ພີ່ນ້ອງ ດູຖູກດູໝິ່ນກັນຂະໜາດ. ດູຖູກສ່ຳກັບໂຕເອງບໍ່ໄດ້ມາເພິ່ງປະເທດໄທ, ດູຖູກສ່ຳກັບແຮງງານ ຄົນງານຂອງເພິ່ນບໍ່ໄດ້ເພິ່ງພາແຜ່ນດິນໄທຢູ່. ນ້ອງເດຍໄດ້ຟັງແລ້ວ ເຫຼືອໃຈຢາກຮ້າຍແທນຄົນໄທເນາະ. ກໍຄືວ່າຫັ້ນແຫຼະ ຄົນຮຽນຕ່ຳມັນກໍຊິປະມານນີ້ແຫຼະພໍ່ແມ່ພີ່ນ້ອງ. ແລ້ວບາງຄົນກໍບອກອີກວ່າ ຢາກໃຫ້ຄົນໄທຄິດເຫັນວ່າ ທີ່ຄົນໄທດ້ວຍເພາະໃຜ ຖ້າບໍ່ແມ່ນເພາະແຮງງານຂະເໝນ. ປ້າ ນ້ອງເດຍໄດ້ຍິນຄຳນີ້ ອຶ້ງເລີຍພໍ່ແມ່ພີ່ນ້ອງ. ນ້ອງເດຍຍັງເຊື່ອວ່າໃຈຄົນໄທໃຈດີ ບໍ່ອອກມາຕອບໂຕ້ອີ່ຫຍັງຈັກຢ່າງເນາະພໍ່ແມ່ພີ່ນ້ອງ. ແບບປ່ອຍໃຫ້ເຈົ້າເວົ້າໄດ້ຕາມສະບາຍ ແຕ່ວ່າເພິ່ນຊິບໍ່ຍອມໂດຍແນ່ນອນ ນ້ອງເດຍເຊື່ອເນາະ. ທັງໆທີ່ມາອາໄສແຜ່ນດິນໄທ, ທັງໆທີ່ມາງອກຄົນໄທ, ທັງໆທີ່ຂໍວຽກຈາກຄົນໄທເຮັດ, ຍັງກ້າສາມາດມາບອກວ່າ ຄົນໄທຖ້າບໍ່ມີແຮງງານຂະເໝນຈະບໍ່ລວຍ. ຖ້າຄົນໄທບໍ່ລວຍ, ຄົນໄທຈະມີເອົາເງິນມາຈາກໃສໄປຈ້າງແຮງງານຂະເໝນເຂົ້າມາເຮັດງານຢູ່ປະເທດໄທ? ແລ້ວອີກຂໍ້ໜຶ່ງນ້ອງເດຍກະຄິດ ຄວາມຄິດນ້ອງເດຍວ່າ ຂະເໝນເວົ້າອອກມາໄດ້ຈັ່ງໃດວ່າ ຖ້າແຮງງານຂະເໝນກັບໄປ ຄົນໄທຂາດແຄນແຮງງານ ແລ້ວຕ້ອງກັບມາງອກຂະເໝນໄປທຳງານຕໍ່ແນ່ນອນ. ປ້າ ບອກໄດ້ເລີຍວ່າແຮງງານລາວທີ່ຍັງບໍ່ມີງານທຳກະຍັງຫຼາຍ ລໍຕັ້ງແຕ່ຂະເໝນກັບໄປ. ຂະເໝນກັບໄປໂດນ ຄົນໄທເພິ່ນບໍ່ງອກແນ່ນອນ. ແລ້ວຄົນໄທເພິ່ນຍັງ ຄົນງານນະ ງານຫັ້ນນະ ຄົນຫັ້ນນະ ບາງທີອາດຈະຫຼາຍກວ່າງານໝ່ອງເພິ່ນເຮັດ ງານເຮັດອີກກະມີ. ແຕ່ເປັນຫຍັງເພິ່ນຄືບໍ່ໃຫ້ກັບບ້ານ? ກໍເພາະວ່າເພິ່ນມີເງິນມີຄຳທີ່ຈະຕ້ອງດູແລລູກນ້ອງໄດ້. ຂະເໝນບາງຄົນກະປາກດີ ພໍ່ແມ່ພີ່ນ້ອງ FC ຜູ້ຍິງບາງຄົນຂະເໝນກະປາກດີ ທັງໆທີ່ອາໄສພື້ນທີ່ຂອງປະເທດໄທທຳມາຫາກິນ ທັງໆທີ່ໂຕເອງຢູ່ໃນແຜ່ນດິນໄທ ແຕ່ກະກ້າເວົ້າໃຫ້ຄົນໄທ. ບາງຄົນອວດເກັ່ງມີຍ້ອນປະເທດໄທ ແລະ ໃສ່ສາຍສ້ອຍສາຍຄຳ ເວົ້າວ່າໄດ້ເປັນແຮງງານຂະເໝນ ຍັງມາດູຖູກດູໝິ່ນຄົນໄທ ທັງໆທີ່ກັບໄປບ້ານໂຕເອງ ຖ້າຄືເກີດຄຶດແດ່ຕິ ຖ້າມື້ໜຶ່ງບໍ່ມີນ້ຳມັນຈາກໄທສົ່ງໄປ ເຈົ້າຊິເອົານ້ຳມັນໃສມາໃສ່ລົດຈັກ? ເຖິງບໍ່ມີເຈົ້າສັ່ງຊື້ນ້ຳມັນຈາກໄທ ຄົນລາວກໍຍັງສັ່ງ ຄົນລາວກໍຍັງຕ້ອງການນ້ຳມັນຈາກຝັ່ງໄທ. ເພາະວ່າຫຍັງ? ເພາະວ່ານ້ຳມັນໄທເປັນນ້ຳມັນດີ, ນ້ຳມັນດີຈາກກວ່າແບບໝ່ອງອື່ນຫັ້ນນະ. ສ່ວນຫຼາຍ ຍົກຕົວຢ່າງປ້ຳ ປຕທ ປາກເຊເນາະ, ສ່ວນຫຼາຍຄົນລາວກໍຈະມັກເຂົ້າແຕ່ປ້ຳ ປຕທ ຢ່າງດຽວ ເພາະຄິດວ່າເປັນນ້ຳມັນມາຈາກໄທ ແລ້ວນ້ຳມັນຕ້ອງເກຣດດີແນ່ນອນ, ສິນຄ້າໄທຕ້ອງດີ. ຂະໜາດໃສ່ລົດໃສ່ລາງ ຄົນລາວຫາເງິນກະທຸກຢ່າງ, ແຕ່ເປັນຫຍັງເພິ່ນຕ້ອງບືນໃສ່ສິນຄ້າໄທ, ບໍ່ໃສ່ສິນຄ້າຂະເໝນ, ບໍ່ໃສ່ສິນຄ້າແນວອື່ນ? ກໍເພາະວ່າຂອງໄທເປັນຂອງດີເນາະ. ແລ້ວເປັນຫຍັງຄົນໄທຕ້ອງໄປງອກຂະເໝນ ທັງໆທີ່ປ້ຳນ້ຳມັນຂອງເພິ່ນມີຮອດ 5000 50000 500000 ໝ່ອງຕັ້ງ ຢູ່ ບໍ່ວ່າແຕ່ຢູ່ໃນປະເທດໄທ ຢູ່ທົ່ວປະເທດຂອງເພິ່ນມີເບິດ. ເປັນຫຍັງເພິ່ນຕ້ອງມາງອກຂະເໝນນະ? ນ້ອງເດຍເອງກໍງົງບໍ່ ພໍ່ແມ່ພີ່ນ້ອງ FC. ຄລິບນີ້ກ່ອນອື່ນນ້ອງເດຍກໍຕ້ອງຂໍກາບຂໍອະນຸຍາດຂອບຄຸນພໍ່ແມ່ພີ່ນ້ອງຝັ່ງໄທ, ຂອບຄຸນຄົນໄທທີ່ ເຂົ້າມາເບິ່ງຄລິບໃຫ້ນ້ອງເດຍ ແລ້ວກໍຂອບຄຸນຄົນໄທທີ່ຮັບແຮງງານລາວເນາະ ຮັບແຮງງານລາວຂ້ອນຂ້າງເຂົ້າຫຼາຍທຸກມື້ເລີຍ ພໍ່ແມ່ພີ່ນ້ອງ. ດີໃຈທີ່ຂະເໝນກັບໄປແລ້ວທຳໃຫ້ຄົນລາວຄືພວກເຮົາມີວຽກເຮັດງານທຳ. ຂອບຄຸນປະເທດໄທທີ່ໃຫ້ໂອກາດແຮງງານລາວເຮົາເນາະ. ຄລິບນີ້ ໂອ້ຍ FC ມີຄວາມຄິດແນວໃດກໍສາມາດເມັ້ນເຂົ້າມາໄດ້ເດີ ແລະ ຖ້າເກີດວ່ານ້ອງເດຍເວົ້າອີ່ຫຍັງຜິດພາດໄປກໍຕ້ອງກາບຂໍໂທດຂໍອະໄພພີ່ FC ທຸກຄົນເດີ. ຄລິບນີ້ນ້ອງເດຍກໍຊິໄດ້ຂໍໂຕລາໄປພຽງສ່ຳນີ້. ຝາກ FC ທີ່ເຂົ້າມາແລ້ວກໍຢ່າລືມກົດໄລ ກົດແຊ ກົດຕິດຕາມ ຫຼືວ່າກົດກະດິ່ງແຈ້ງເຕືອນໃຫ້ທາງຊ່ອງນ້ອງເດຍສາວລາວແດ່ເດີ. ພົບກັນຄລິບໜ້າ ພໍ່ແມ່ພີ່ນ້ອງ ກາບສະບາຍດີ ບາຍບາຍ.